और शुरुआत करते हैं अभी की अहम खबर के साथ। अक़वाम मुत्तहिदा में कश्मीर का राग अलापने पर पाकिस्तान को हिंदुस्तान ने एक बार फिर करारा जवाब दिया। हिंदुस्तान ने पाकिस्तान को अपने गिरेबान में झांकने को कहा। हिंदुस्तानी सफारतकार प्रतीक माथुर ने कहा कि पाकिस्तान का रिकॉर्ड दहशतगर्दों के महफूज पनाहगाह के रूप में है और ऐसा बेखौफ होकर करता है। पाकिस्तान को अपने ट्रैक रिकॉर्ड पर नजर डालनी चाहिए। प्रतीक माथुर ने पाकिस्तान के उकसाने को अफसोसनाक करार दिया। Mr. President, I am taking the floor today to say that India chooses this time not to respond to Pakistan's mischievous provocations. Our advice to the delegate of Pakistan is to refer to our numerous rights of reply that we have exercised in the past. Pakistan has only to look at itself and its own track record as a state that harbors and provides safe havens to terrorists and does so with impunity. Such uncalled for provocation is particularly regrettable and certainly misplaced at a time when, after 2 days of intense discussions, we have all agreed that the path of peace can be the only path forward to resolve conflict and discord. Department of Industries and Commerce Ladakh ने एक दिन के सेमिनार का आयोजन किया। प्रधानमंत्री Formalisation of Micro Food Processing Enterprises Scheme से मुतालिक एक सेमिनार का आयोजन किया गया। Ministry of Food Processing Industries और दल Chambers of Commerce and Industry के सहयोग से सिंधु संस्कृति केंद्र लेह में इसका आयोजन हुआ। सेमिनार का मकसद एससी, एसटी और दीगर अक़लियती कारोबारियों को मुख्तलिफ मरकज़ी और यूटी स्पॉन्सर शुदा स्कीमों की तरग़ीब हासिल करके कारोबार और सनअत के शोबे में दाखिल होने की तरग़ीब देना था। ज़िला अफसरान, मुतल्लिका महकमों के अहलकार, अफसर, self help groups के अरकान, लेह ज़िले में काम करने वाले मुख्तलिफ बैंकों के इनफरादी कारोबारी अफराद और bank manager seminar का हिस्सा थे। इस अवसर पर कहा गया कि स्कीम का मकसद तरक्की पसंद किसानों, एसएचजीज़ और कारोबारी अफराद को फूड प्रोसेसिंग के शोबे में मशगूल करने और फूड प्रोसेसिंग और ज़रई सरगर्मियों के इम्कानात को ज़्यादा से ज़्यादा करने की तरग़ीब देना है। कई अफसरान और दीगर लोगों ने इस सेमिनार में शिरकत की। Executive Councillor Industries Hill Council Leh गुलाम मेहदी ने प्रोग्राम की सदारत की। It's beautiful. हमारे जितने भी आने वाले दिनों में हमारे एंटरप्रेन्योर बनेंगे, जो self help group बनेगी, उनको बताने आप as a ambassador का काम करेंगे, ये मैं उम्मीद करता हूँ। और जितने भी यहाँ से इंडस्ट्रियल पॉलिसीज़ के ज़रिए, चाहे वो सेंट्रली हो, चाहे वो हमारे स्टेट यूटी के हो, आप तक बताने में हर डिपार्टमेंट और बाहर से आए हुए लोगों ने अपनी जिम्मेदारी संभाली। मैं इनका शुक्रिया अदा करता हूँ। और मुझे आज ये कहते हुए बड़ा फख्र होता है कि हमारा लद्दाख एक अलग तरह का इलाका है और हमें अपनी पहचान मिली जब हमें government of India ने यूटी का दर्जा दिया और हमारे उन क्वालिटीज़ को और उन हमारे जो यूनिकनेस को न सिर्फ देश में बल्कि देश से बाहर लोगों तक पहुंचाने में हमें एक आसानी मिली है। तो मैं कहूं कि हर चीज़ में, हर एक सेक्टर में या तो हमें नेचुरल रिसोर्स को इस्तेमाल करना होगा या हमें ह्यूमन रिसोर्स को इस्तेमाल करना होगा। तो लद्दाख की एक अपनी एक खसूसियात है, जहाँ पे हम 6-7 महीने हम कुदरती वसाइल को इस्तेमाल करते हैं, नेचुरल रिसोर्स को इस्तेमाल करते हैं, वहीं हम साल के आधे से ज़्यादा वक्त जो है हम ह्यूमन रिसोर्स को इस्तेमाल करते हैं। ངའི་མིང་ང་སྐར་མ་བློ་གྲོས། ང་དོམ་ཁ་ནས་ཡིན་ལེ། དེ་ནས་དེ་རིང་ང་ཁྱེར་ཏེ་ན་འདི་ང་ཏི་སིན་དྷུ་སང་སྐྲིཏ་ཧོལ་ལི་ནང་ཁྱེར་ཏེ་ན་ཞག་མ་གཅིག་གི་ཁྱེར་ཏེ་ན་དེ་རིང་ངའི་མེ་ཁྱེར་ཏེ་ན་སེ་མི་ནར་ཞིག་འདུག་ག་བ་ཁྱེར་ཏེ་Pradhan Mantri Formalization of Micro Food Processing Enterprises Scheme འདུག་ཡ་ལེ། ཡིན་ན་དེ་རིང་མང་ཁྱེར་ཏེ་ཕུཌ་ཨི་ པྲོ་སེ་སིང་ཨིན་ཌ་སི་ཊྲི་སྐོར་ལ་འདུག། མ་ནེ་སེ་ང་ཏང་ཁྱེར་ཏེ་ན་དེ་རིང་ཨི་ཀ་ང་ཏང་ལ་དྭགས་ན་ཙམ་ཞིག་ང་ཏང་ཁྱེར་ཏེ་ན་ཨེན་ཊར་པྲི་ནར་ཅོ་ཅེས་སི་འདོད་པ་ཡོད་འགྲོ་ཡ་སུ་ཀ་ཅོན་ཅིག་ཡོད་འགྲོ་ཡ་འོ་དེ་ཙོགས་ངུན་ནི་ཕི་ཡ་མང་ཕ་ཡ་ད་འདུག་ཡ་ལེ། དེ་ཨིན་ན་ཙོགས་ལ་ཁྱེར་ཏེ་ན་ང་ཏང་ལ་དྭགས་སི་ནང་ཡང་ཇ་ག་ཁ་ཅིག་ག་ང་ཏང་ཐོབ་ཨིན་ནོག་ལེ། ཊྲེ་ནིང་ཁྱེར་ང་ཏང་ལ་དྭགས་སི་ཇོབ་མེད་ཁན་ནི་ཡུཐ་ངུན་ནི་ཕི་ཡ་སྤེ་ཤ་ལི། དེ་ན་དཔེར་ན་ང་ཏང་ITI ན་ཐོབ་ཨིན་ནོག། དཔེར་ན་RSETI ན་ཐོབ་ཨིན་ནོག་ཡ་ལེ། དེ་ཙོགས་ངུན་ནི་ཕི་ཡ་ང་ཏང་ལ་དྭགས་པ་ཚང་མ་ཁྱེར་ཏེ་ན་དང་དེ་རིང་ཇོབ་བི་ཀྲའི་སིས་ཡོད་དེ་ནོག། དེ་ལ་དྭགས་སི་འགྲོ་ཡ་ང་ཏི་ཨིན་ཌི་ཡ་གང་མེ་ན་ལྟ་ནང་ཁྱེར་ན་ལེ་མ་དེ་ང་ཏང་ཇོབ་ཅིག་པ་སྲུང་སེ་མ་འདུག་ག་ག་ཟུག་ང་ཏང་རང་རང་རང་ངི་རྐང་པའི་ཀ་ལངས་ཏེ་ལས་ཅིག་ཅོ་ཉན་ཨིན། ཡ་ང་ཏང་གོར་མེན་ཇོབ་ཅིག་པ་སྲུང་སེ་མ་འདུག་ག་ང་ཏང་རང་ངི་ཅིག་གི་བིས་ནེས་ཤིག་ཅོས་ཏེ་ཨིན་ན་འོ་ཀ་ང་ཏང་མེན་པ་ཡང་ང་ཏང་སང་ཡང་གཞན་མ་ལས་བཏང་ཉན་ཨིན། དེ་སྐོར་ལ་ང་ཏང་ཨི་ཀ་ཨེན་ཊར་པྲི་ནར་ཨི་ཀ་ང་ཏང་ཨ་ཟུག་གོ་སེ་མི་ནར་ཞིག་འདུག་ཡ་ལེ། དེ་བོ་དག་ས་ང་རང་ཁྱེར་ཏེ་ན་RSETI ན་འོ་ཟོ་སློབ་སྦྱོང་ཅིག་གི་ཅོན་ཡོད་པིན་དང་ཅིག་ན་ཕ་ལ་ཡ་ལེ། དེ་བོ་ནང་ཁྱེར་ཏེ་འདི་ན་ང་ཏང་རང་ཁྱེར་ཏེ་ན་རང་མགོ་རང་སྤེལ་ཅེས་སོགས་སི་སྦྱོང་བརྡར་རིགས་ཡོང་འདུག་ཡ་ལེ། ཀའོ་ཨི་ནང་ཀུ་བ་ཁྱེར་ཏེ་ན་མ་སྐིམ་སི་ནང་ཀུ་བ་ཁྱེར་ཏེ་ན་མ་རྒྱལ་ལ་ཨ་ཟུག་སྐིམ་མང་པོ་འདུག། སབ་སི་ཌི་ང་ཏང་ཁྱེར་ཏེ་ན་མ་རྒྱལ་ལི་ཐོག་ན་བཏང་འདུག། ཀྱེ་ང་ཏང་བིས་ནེས་ག་ཟུག་སོ་མ་ཅོ་ཅོ་ན་དེ་སྐོར་ལ་ག་རུ་ང་ཏང་ཇ་ག་ག་ན་ནན་ཅན་དེ་སྐོར་ལ་ང་ཏང་པུ་ར་སབ་སི་ཌི་མ་ནེ་པུ་ར་ང་ཏང་ཨིན་ཊར་ནེ་ཤ་ནལ་ཚུགས་པ་ང་ཏང་ག་ཏེ་ང་ཏི་པྲོ་ཌག་པོ་རྒྱལ་ལ་གྱུར་ཏེ་རྒྱལ་ལ་ཀོ་ལི་ཊི་ན་ཡོད་དེ་ཕི་ལོག་ག་སྐལ་ཉན་ཅོ་ན་དེ་ཚུགས་པ་ང་ཏང་སབ་སི་ཌི་མ་རྒྱལ་ལ་ཐོབ་པ་བཏང་ཉན་འདུག་ཡ་ལེ། Ministry of Food Processing Industry की ओर से ये PMFME जो स्कीम लॉन्च की हुई है for the benefit of existing as well as aspiring micro food processing enterprises के लिए, उसका फ़ायदा लास्ट माइल तक कैसे पहुंचाया जाए, उस स्कीम का फ़ायदा कैसे उठाया जाए और लद्दाख की जो एग्रीकल्चरल प्रोड्यूस है, लद्दाख की जो प्रोडक्ट्स हैं, एप्रिकॉट है या सी बकथॉर्न है, उसको एक कमर्शियल लेवल तक कैसे लाया जाए, इन स्कीम्स का फ़ायदा उठाकर इसके लिए ये सेमिनार ऑर्गेनाइज की हुई है in collaboration with the Government of UT of Ladakh and Dalit Indian Chamber of Commerce and Industry. तो प्रयास ये है कि इस स्कीम के द्वारा जो पॉलिसी बनी है, बैंक लिंकेजेस है, फंडिंग है, सब्सिडी है, कैपेसिटी बिल्डिंग है, कॉमन जो फैसिलिटीज़ की योजनाएं हैं, उन सब चीज़ को एस्टैब्लिश किया जाए। एक food processing industry, एक पूरी सेक्टर जो है लद्दाख में बहुत पोटेंशियल है, उसको इंटीग्रेट किया जाए और यहाँ पे food processing industry में अच्छे बड़े एंटरप्रेन्योर्स क्रिएट किए जाएं। तो जैसे कि कल सेमिनार रिसेंटली भी आपने कारगिल में भी किया है और आज लेह में भी कर रहे हैं। जी। तो युवाओं के लिए सर ये स्कीम जो है लद्दाख, स्पेशली लद्दाख की बात करें तो युवाओं के किस तरह लाभदायक होगी? ये खाली युवाओं के लिए भी नहीं, इसमें मैं इजाफा करना चाहूँगा, विमेन एंटरप्रेन्योर्स को भी प्रमोट किया जाए। तो अगर आपके पास फूड प्रोसेसिंग के कुछ आइडियाज़ हैं या कोई भी एग्जिस्टिंग एंटरप्रेन्योर्स हैं, जैसे कि नज़र में आया कि सी बकथॉर्न है, पल्प है, उसको बनाने में काफ़ी वेस्टेज होता है। देखिए, वेस्टेज को रोकने के लिए या कोई भी फूड प्रोडक्ट है, उसकी शेल्फ लाइफ बढ़ाने के लिए उस चीज़ को, उस प्रोडक्ट को प्रोसेस करना पड़ेगा। मार्केट तक, अब लद्दाख की जो प्रोडक्ट्स है, बहुत हुआ तो मैं देखता हूँ कि दिल्ली तक पहुँच पाते हैं, उसके बियॉन्ड नहीं पहुँच पाते हैं। तो फूड प्रोसेसिंग की जो टेक्निक्स है, टेक्नोलॉजी है, उसके माध्यम से उसकी शेल्फ लाइफ बढ़ाई जाए और वो पूरे हिंदुस्तान में ही नहीं, एक्सपोर्ट भी किया जाए। Department of Industries and Commerce UT Ladakh की तरफ से एक दिन का जो day long seminar किया गया था on प्रधानमंत्री Formalization of Micro Food Processing Enterprises Scheme in collaboration with Ministry of Food Processing Industries and Dalit Chambers of Commerce and Industries के तरफ से यहाँ पर सिंधु संस्कृति लेह में। और इस सेमिनार करने का यही उद्देश्य था कि food processing business में बिजनेस के बेनिफिट्स के बारे में बताना और उसको किस तरह आगे लिया जा सकता है PMFME schemes के द्वारा। और आज यहाँ पर चीफ गेस्ट थे गुलाम मेहदी, जो कि एग्जीक्यूटिव काउंसलर है लेह, LHDC Leh में, और साथ ही साथ यहाँ पर self help groups थे, काफ़ी यहाँ पर एंटरप्रेन्योर्स भी आए हुए थे। और साथ ही साथ रिसोर्स पर्सन ये भी बता रहे थे कि डिफरेंट स्कीम्स के बारे में बता रहे थे कि किस तरह वो स्कीम्स को लेकर अपने जो बिजनेस है उसको आगे लिया जा सकता है। कैमरामैन निसार हुसैन के साथ मैं जिग्मेत, न्यूज़ 18 लद्दाख के लिए लेह से। नुब्रा के साबिक रुकन असेंबली दलदा नामग्याल ने नए एलजी से मुलाकात की। इसके बाद उन्होंने एक प्रेस कॉन्फ्रेंस का आयोजन किया। उन्होंने नुब्रा इलाके के कई मसाइल उजागर किए। नामग्याल ने कहा कि उन्होंने चंडीगढ़ में फंसे 400 से जायद मुसाफिरों का मामला एलजी के नोटिस में लाया। उन्होंने नुब्रा के लिए अलहदा डिस्ट्रिक्ट समेत दीगर मुतालबात भी उजागर किए। उन्होंने कहा कि नुब्रा के रिहायशियों का थेवास हवाई अड्डे की तामीर में बहुत बड़ा हिस्सा है और नुब्रा के इलाके को अपने फंसे हुए मुसाफिरों को एयरलिफ्ट करने के लिए खुसूसी तरजीह दी जानी चाहिए। उन्होंने मजीद कहा कि नुब्रा में 600 से जायद guest houses, hotel अपने लाइसेंस की तजदीद न करने की वजह से महकमे वाइल्ड लाइफ से एनओसी की अदम दस्तियाबी का शिकार हैं। उन्होंने नुब्रा के लिए अलग जिले का मुतालबा किया। དབུས་གཞུང་མངའ་སྡེ་གོ་ཝར་ནར་སོ་མ་བི་ཌི་མི་ཤ་སྐུ་མདུན་ལ་ཐུགས་རྗེ་ཆེ་ཞུ་ཡིན། ཏེ་ནེ་དེ་རིང་ཁོང་ཁག་དང་པོའི་ཨེ་པོན་མེན་ཊ་ནི་ན་མི་གསུམ་མ་ཨེ་པོན་མེན་ཊ་བཏང་སེ་འདུག་པིན་ལེ། ཏེ་ནེ་ང་ཏང་ཨེམ་པི་སབ་སི་སི་སབ་ཏེ་ནེ་གསུམ་པའི་ཀ་ང་བཏང་སེ་འདུག། ཏེ་ཕི་ཡ་ཁོང་དེ་རིང་དུས་སྐབས་ཕིན་ཅེས་པོ་ལ་ཁོང་ང་ཐུགས་རྗེ་ཆེ། ཏེ་ནེ་ངས་དེ་རིང་ང་གོ་ཝར་ནར་སབ་བ་ཐུགས་ཏེ་མ་ཨིན་ན་ཟོ་ད་ང་ཏང་དོན་རྩ་མ་མང་པོ་ཡོད་པ་ཏེ་ནང་ནེ་ནུབ་རའི་ནང་ནེ་ཁག་ཅན་གསུམ་པའི་ནང་ནེ་ཁག་ཅན་པོ་ཀ་བོ་ང་ཏང་དག་ས་ཟླ་གཉིས་ནེ་བ་ངས་ནུབ་རའི་ནང་ཐོ་ཡེས་ནེ་ཅན་དི་གར་ཅན་དི་གར་ནེ་ཐོ་ཡེས་ལེ་ཇ་ཧས་པོ་ང་ཏང་རི་ཟུམ་ཅོ་ཅེས་པའི་ཡང་ལོགས་ཏེ་སི་ཝི་ལི་ཡན་ནི་ཕི་ཡ་ཁུར་ཅེས་སི་ཕི་ཡ་ཏེ་བ་གདོང་ལེན་ཅིག་ཅོ་ཡོད་པིན། ཨིན་ནའང་ད་བིའུ་རོ་ཀྲེཊ་ལེ་ཝལ་ལི་ཀ་ངའི་ཏེ་བ་ཕོ་ལོ་ཨབ་ཅིག་མཛད་དེ་ན་ང་འབྲས་བུ་མ་བྱུང་། ཏེ་ནེ་གཉིས་པ་ཏེ་སྟིང་ནེ་ད་ང་ཏང་ཕོར་མར་ཧན་མ་ང་ཏང་ཨར་ཀེ་མ་ཐུར་སབ་བི་ཁོང་རང་ཕྱག་ནེ་ཌི་ཨོ་ལེ་ཊར་བྲིས་ཏེ་ཌི་ཕེན་སི་མི་ནིས་ཊར་རཱཇ་ནཱཐ་སིང་དང་ཏེ་སྟིང་ནེ་ཡང་མ་ནེ་ང་ཡ་འབྲས་བུ་མ་བིངས་ནུབ་ར་པ་འུ་ན། ཏེ་ནེ་དག་ས་དང་ང་ཏང་ངའི་ནུབ་རའི་ཨེས་ཌི་ཨེམ་ཐོའི་ནང་བཞིན་417ང་ཏང་མཇལ་མི་ནད་པ་ཐེས་ཏེ་ང་ཏང་དག་ས་ཅན་དི་གར་ལ་ནུབ་ར་པ་མི་མང་417ཅིག་ཁ་ཏེ་འདུག་ལེ། ད་འུན་ལ་ཐུག་སྟེ་ཀ་ནེ་ང་ཏང་རྒྱལ་ལ་འབྲས་བུ་མ་བིངས་པ་དེ་རིང་ཏེ་ནེ་རེ་བ་ཆེན་མོ་ཁུར་ཏེ་དེ་རིང་ང་ཏང་ལེཕ་ཊེ་ནེན་གོ་ཝར་ནར་བི་ཌི་མི་ཤ་ར་སྐུ་མདུན་ལ་མཇལ། ཏེ་ནེ་ངས་ད་ཁོ་ཏེ་བི་རི་ཕིང་པོ་ལྟོས་དང་སྤིན་ལེ་ཀི་ཨར་མི་ཇ་ཧས་པོ་ནུབ་ར་པ་ནུབ་རའི་ཅེ་ཧྲུལ་ལ་ནོག་ཟེར་ཁན་བོ་ཡང་ངས་ཐེངས་མ་ཅིག་ཁོང་བི་རི་ཕིང་ཅོས་པིན་ལེ། ཅི་ཟེར་ན་ང་ཏང་སྤྱི་ལོ་1962སེ་ང་ཏང་དམག་འཐབ་པའི་སྐབས་ཀ་ཟུ་ནུབ་ར་པ་ཚང་མས་ཨི་ངའི་ཐོའི་སེ་ཇ་ཧས་གོ་རོན་བོ་ཁེམ་ཏོག་ཙེ་ཁུ་ཏེ་ཅོས་ཀ་བེ་ན་ང་ཏང་ཡུལ་ལ་ཁྲལ་བཀལ་ཟེར་ན་ཁྲལ་ཁུར་ཟེར་ན་ཏེ་ནེ་ཚང་མ་རུབ་ཟེར་ཨི་ཐོའི་སེ་ཨེར་པོར་ཊ་པོ་ཅོས་ཏེ་བོའི་ཀོན་ཊི་བིའུ་ཤན་ནི་ཀ་རྒྱ་གར་གོར་མེན་ཊ་ནེ་ང་ཏང་ཁ་ཆད་ཅིག་ཡོད་པིན་ཀི་ནུབ་ར་པ་ཚང་མ་ང་ཏང་དགུན་ནེ་དགུན་དུས་པེ་ན་ཐོའི་ནེ་ཅན་དི་གར་ལ་ཁུར་ཅེས་ཅན་དི་གར་ནེ་ང་ཏང་ལེ་ཁུར་ཅེས་ད་ཏེ་རི་ཟུམ་ཅོ་ཅེས་སེ་ཕ་ལའིཊ་མ་སལ་བོ་ཡོད་པིན། ཅི་ནང་ད་ཁོང་དེ་རིང་ཁོ་རང་མི་ལི་ཊ་རི་བེག་གྲའུན་ཌ་ཅིག་ནེ་ཁོ་རང་དམག་མི་ནང་ཧན་ལ་བཞུགས་པ་སང་ཁོང་ 1971 1971 ཇང་སྤྱི་ལོ་1962སེ་ཇང་48 ཏེ་ཇང་སྐོར་ལ་ཁོང་རྒྱལ་ལ་མཐོང་ངོམ་འདུག་པིན། ཏེ་ནེ་ཏེ་ཁོང་ཁ་ཆད་ཕུལ་ལ་རག་ཏེ་བདེན་པ་ཉེ་ཞའི་འོས་པ་ཨིན་ནོག། ཏེ་ནེ་ངས་ཁྱོང་ཏེ་བཀའ་འདྲི་ཞུས་པིན། ང་ཧན་ལ་བཀའ་འདྲི་ཞུས་ཏེ་ནང་དེ་རིང་ཚག་པ་ཏེ་ནེ་ང་གྲུབ་འབྲས་ཤིག་མ་ནེ་མ་ཐོབ། ཏེ་ཕི་ཡ་ཁོང་ཏེ་བཀའ་འདྲི་ཞུས་པིན། ཉེ་རང་ན་རཱཇ་ནཱཐ་སིང་སབ་པོ་ང་ཏང་ཌི་ཕེན་སི་མི་ནིས་ཊར་ཝན་ཊུ་ཝན་ཊོག་ཏང་སྟེ་མེ་ནེ་ད་ཡོད་ཅ་ར་མི་རུག། ཅི་ཟེར་ན་ཌི་བི་ཞི་ནལ་ཀོ་མི་ཤི་ནར་སྐུ་མདུན་ནེ་ཐུགས་བརྩོན་ནེ་ཀ་ཁོང་ཌི་ཨོ་ལེ་ཊར་མང་པོ་བྲིས། ཏེ་ནེ་ང་ཏང་ཧན་མ་ཨར་ཀེ་མ་ཐུར་སབ་ཡང་ཌི་ཨོ་ལེ་ཊར་མང་པོ་བྲིས། ལེ་ཊར་བོའི་ཀ་ཅང་ཁག་ཡོང་ཅེས་འབྲས་བུ་འབྱུང་ཅེས་ཨིན་ཏིག་མི་རུག། ཏེ་ཕི་ཡ་ཝན་ཊུ་ཝན་ཊོག་ཏང་ཉམ་པོ་ཁོང་ཁ་ཏང་ཊེ་ལི་ཕོན་ནི་ཀ་སྤེ་ར་ཏང་སྟེ་ཌི་ཕེན་སི་སེག་རེ་ཊ་རི་བ་ཟེར་ཏེ་ཨི་ཨེ་པུ་རུ་ཝལ་པོ་མགྱོགས་པ་ན་མགྱོགས་པ་ཁྱོངས་ཏེ་ནང་ཏེ་ནེ་ང་ཏང་471ནུབ་ར་པ་ཅན་དི་གར་ལ་ཁད་ཀ་ནུ་མགྱོགས་ས་རིག་ང་ཏང་ཨ་ཀ་ནེ་ཨེར་ལིཕ་ཅོས་ཟེར་ཏེ་ཞུས་པིན་ཡ་ལེ། གཉིས་པ་དོན་ས་ལེ། གཉིས་པ་དོན་ས་ཉེ་ཞ་ཐུགས་རྒྱུས་ཨིན་ནོག་ལེ། ང་ཞའི་ནུབ་ར་པ་འོ་ན་ལོ་གཅིག་ནེ་བ་ཅིས་ཀ་ལས་བར་དོ་ཡོད་ཟེར་ཁན་བོ་ལེ། དེ་རིང་ང་ཏང་ངས་ཁོང་ཏེ་བི་རི་ཕིང་ཞུས་པིན་ལེ་ཀི་ལོ་གཅིག་ནེ་ཨ་བ་ང་ཞ་ནུབ་ར་པ་རང་མལ་ཀི་ཡད་ས་ཀྱད་དེ་ཀ་རང་ཨིན་ཧེ་རི་ཊེནས་པོར་པར་ཊི་ཀ་རང་ཨ་བི་ཕ་མེས་པའི་ས་ཀྱད་དེ་ཀ་ཀའོ་བན་དོ་བསྟི་ཞུ་བ་རོག་ལེ། ང་ཏང་རང་མིང་ཀ་ཨིན་ཏེ་ཀ་ལེ་ཡོད། ཏེ་བོའི་ཀ་བིས་ནེས་ཡུ་ནིཊ་བཙུགས་མི་བཅུག་ཅེས། ཏེ་བོའི་ཀ་བིས་ནེས་ཡུ་ནིཊ་ཕི་ཡ་ང་ཏང་ཀ་བེང་ཅིག་ནེ་ལོན་ནེ་ན་ནང་ཀ་བེང་ཅིག་ནེ་ལོན་ནེ་ན་ནང་ཏེ་བེང་ལོན་ཚང་མ་སེང་ཤན་མ་ཅོས་ཅི་ཟེར་ན་ཨེས་ཌི་ཨེམ་ཨེ་ཨེན་ཨོ་སི་མ་ཏང་སླེ། སོང་པ་སང་ཨེན་ཨོ་སི་ཅིག་ཅིག་ཨི་ཟུག་ང་ཏང་ཝའིལ་ལའིཕ་ཡང་མ་ཏང་རོག། སོང་པ་སང་ལོ་གཅིག་ནེ་ཨ་བ་དེ་རིང་ནུབ་ར་པ་ཀ་ལྗོངས་པེ་ན་ཊུ་རི་ཛམ་མི་སེག་ཊར་པོ་ཊུ་རི་ཛམ་མི་ཡོང་སྒོ་ཚང་མའི་སང་འགོ་ཡོད། མ་ནེ་ཊུ་རི་ཛམ་ལགས་ལ་ལག་དྲུག་ཡོད་ན་དྲུག་ཀ་དྲུག་པོ་ནུབ་རང་ཆད། ཏེ་བའི་ནང་ནེ་སྐབས་ཨན་ཨེམ་པློའི་མེནཊ་ཡུཐ་ཚང་མའི་ནང་ཀའོ་ང་ཏང་ PMEGP ཞུ་ཡོད་ལེ། ཏེ་ཚང་མ་ང་ཏང་ཨེན་ཨོ་སི་མི་ཏང་ཅེས་པེ་བཞག་སྟེ་ང་ཏང་ སུ་ཞིག་ང་ཏང་སྟར་ཨཔ་ཞུ་ནོག། དག་ས་མོ་དི་པྲའིམ་མི་ནིས་ཊར་སྐུ་མདུན་ནེ་ཀི་སྟར་ཨཔ་རང་བིས་ནེས་ཅོས་ཟེར་ཏེ་ང་ཏང་ཁོང་སབ་སི་ཌི་ལོན་བཏང་ནོག། ཨིན་ན་ཟོ་བེང་ལོན་ནེ་ཨེ་ཝེལ་ཅོ་ནོག། ཏེ་ཚང་མ་ཅོ་མི་ཅུག་ཅེས་སི་སྐལ་ལས་བར་དོ་ངས་དེ་རིང་ཁོང་ཞིབ་གསལ་ཅོས་ཏེ་ཞུས་པིན། ངས་ཏེའང་ཞུས་པིན། འདི་ལ་དྭགས་ལ་དང་དེ་རིང་ཡང་ཡུ་ཊི་གོར་མེན་ན་མི་མང་སི་གཞུང་ང་ཀོར་ཌལ་རི་ལེ་ཤན་ཅིག་ཅི་ཟེར་ན་མི་གུན་ན་ཉམ་པོ་མ་ནེ་ཕྲེན་ཤིབ་རི་ལེ་ཤན་ཅིག་ཌེ་ཝེ་ལོབ་ཅོ་ཅེས་ཤིག་ཏེ་འཇིགས་པའོ་སེལ་དགོས་ཤེས་བིའུ་རོ་ཀྲེཊ་སི་འཇིགས་པའོ་སེལ་དགོས་ཤེས་མ་ཁག་ཅན་འདུག་ཟེར་པིན། གཉིས་པ་ཏེ་ཨེན་ཨོ་སི་ཏེ་ན་ང་ཏང་ངས་ཡང་དེ་རིང་ངས་ཚགས་པར་པ་ཉེ་ཞ་ཨིན་ཊྲེས་ཊིང་ཅ་ལག་ཅིག་ཞུ་ཡིན་ལེ། ཨེཀ་ཊ་ཧེ་ས་བ་དང་དེ་རིང་ང་ཏང་ཀ་ནུན་འཛོམས་དགོས། ब्रेक के बाद फिर से आप सबका स्वागत करते हैं और अगली खबर का रुख करते हैं। हिल काउंसिल करगिल ने मेहदी नासरी को तहनीयत पेश की। मेहदी ने मुल्क के पहले mixed martial arts reality series में जीत दर्ज करके एक तारीख रकम की है। एक्टिंग चेयरमैन मुबारक शाह नकवी और कई काउंसलर्स भी इस अवसर पर मौजूद रहे। उन्होंने मेहदी नासरी को नेक ख्वाहिशात का इजहार किया। कई डिपार्टमेंट्स के एहलकार और दीगर अहम शख्सियात भी इस अवसर पर मौजूद थी। मुबारक शाह ने नासरी को मुबारकबाद पेश की। मेहदी अब इंटरनेशनल लेवल के लिए भी मुंतखब हुए हैं। एक्टिंग सीईसी ने इसे करगिल के लिए फख्र का लम्हा करार दिया। उन्होंने कहा कि नासरी दीगर नौजवानों के लिए मिशाल-ए-राह है। बन गया है। इसी धोमकर यूनाइटेड धोमकर सोसाइटी ने थॉसडॉल प्रेयर का आयोजन किया, जो चौगोंग विहार लेह में कोंगपो डोरजे थिनले की मौजूदगी में पढ़ी गई। यूनाइटेड धोमकर सोसाइटी के सदर जिगमीत डाओ ने न्यूज़ 18 के साथ खुसूसी बातचीत की। उन्होंने कहा कि थॉसडॉल प्रेयर हर साल हमारे लिए मेंबरान की तरफ से आयोजित की जाती है, जिसका मकसद जिंदगी और मौत के बाद के हालात को जानना है। ཚང་མའི་སང་སྔན་ལ་ད་དེ་ནས་ངས་ནིའུ་ཛི་18 ནི་དེ་ནས་ངེད་ཅག་ཨི་ཀ་ཀ་བར་མཛད་ད་སྐྱོད་ཅེས་པ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་ང་འཇིགས་མེད་ཟླ་བ་དེ་ནས་ཡུ་ཌི་ཨེས་དེ་ནས་དུམ་མཁར་ཕུ་དོ་བར་གསུམ་མི་པེ་རེ་ཛི་ཌེན་ཡིན། དེ་ནས་དུམ་མཁར་ཕུ་དོ་བར་གསུམ་ཚོགས་པས་དེ་ནས་ཨི་ལས་ཅོ་ཁང་ན་བར་དོའི་ཐོས་གྲོལ་དེ་ནས་ང་ཏང་གྲ་སྒྲིག་མཛད་དེ་དེ་ནས་ཨི་ཐེངས་14པ་ཡིན། དེ་ནས་དེ་སང་སྔན་ལ་དེ་ནས་ལོ་གསུམ་ཙོགས་ཤིག་དེ་ནས་ང་ཏང་ཨི་ཀོ་བིཌ་དི་དུས་པའི་ཀ་བར་དོའི་ཐོས་གྲོལ་པོ་དེ་ནས་ང་ཅག་གྲ་སྒྲིག་ཅོ་མ་ཉན། ཡིན་ནའང་དེ་ནས་ང་ཅག་ན་ནིང་ཙོགས་པོ་ཁྱེར་ཏེ་ན་དེ་ནས་ང་ཅག་བར་དོའི་ཐོས་གྲོལ་པོ་ཨོན་ལའིན་དེ་ནས་ང་ཏང་ཕེས་བུག་གི་ཀ་ལའིབ་བརྒྱུད་དེ་དེ་ནས་ང་ཅག་ཨི་བར་དོའི་ཐོས་གྲོལ་པོ་གྲ་སྒྲིག་ཅོས་པིན། དེ་ནས་དེ་ཀའང་རེས་པོན་སི་སྒྲིག་ཅེས་རྒྱལ་ལ་ཡོངས། ཡིན་ནའང་ཅོ་ཁང་ན་དེ་ནས་ང་ཅག་ཨི་གྲ་སྒྲིག་ཅོས་ཏེ་དེ་ནས་ད་ལོ་ན་ཁྱེར་ཏེ་ན་ཐེངས་14པ་ཡིན། དེ་ནས་ང་ཅག་ལོ་14སོང་དེ་ནས་ང་ཅག་ཨི་བར་དོའི་ཐོས་གྲོལ་པོ་ཡིན་ན་དེ་ནས་ང་ཅག་ལོའི་ཅོ་ཁང་ན་གྲ་སྒྲིག་ཅོས་ཏེ་ཡིན། དེ་ནས་མཉམ་པོ་མཉམ་པོ་དེ་ནས་ང་ཏང་བར་དོའི་ཐོས་གྲོལ་པོ་ཅི་ནོག་དེ་ནས་ག་ཟུག་ཞིག་ནོག་ངས་ཉེ་ཞ་རང་ཚང་མ་རྡུག་རྡུག་ཞིག་ཆུན་ཅིག་ཞུ་ཡིན། དེ་ནས་ཆེ་ཆེ་རྒྱ་རྒྱ་ཅོས་ཏེ་དེ་ནས་ང་ཏང་ཨི་ཀ་དེ་ནས་མཁན་པོའི་ཕྱོགས་ན་དེ་ནས་ང་ཏང་ཨི་ཀ་དག་ས་ང་ཏང་བཀའ་སློབ་པོ་སལ་ལེན་ཅིག་དང་ཡོད་དེ་ནོག། དེ་བོའི་ཕིའ་ཉེ་ཞ་རང་ལྷན་རྒྱས་སུ་ཞིག་སྐྱོད་ཅེས་སི་འདོད་པ་ཡོད་ན་དེ་ནས་ཆུ་ཚོད་10པའི་ཀ་སྐྱོད་དེ་དེ་ནས་ཆུ་ཚོད་4པ་5པ་ཚུགས་པ་དེ་ནས་ང་ཏང་བར་དོའི་ཐོས་གྲོལ་ལས་དེ་ནས་ཨི་ཁོ་བཀའ་སློབ་པོ་སལ་ལེན་ཅིག་དང་ཡོད་ནོག། དེ་ནས་དེ་ཚུགས་པ་ཉེ་ཞ་རང་སུ་ཞིག་སྐྱོད་ཉིན་ཡོད་ན་དེ་ནས་ཨི་ཀ་དོན་ཐང་གྲ་སྒྲིག་གསོལ་ཇའི་གྲ་སྒྲིག་ཅི་ཚང་མའི་གྲ་སྒྲིག་ཡོད་དེ་ནོག། དེ་ནས་བར་དོའི་ཐོས་གྲོལ་པོ་ཅི་ནོག་ཞུས་དང་ཅིག་མཉམ་པོ་དེ་ནས་ང་ཏང་གྲོངས་ཏེ་སྟིང་ནས་བར་དོའི་ནང་དེ་ནས་ང་ཏང་ང་ཏི་ནང་པའི་ཆོས་ཟེར་ན་དེ་ན་ཞུ་ནོག་ཀི་ང་ཏང་གྲོངས་ཏེ་སྟིང་ནས་ཞག་49ང་ཏང་བར་དོའི་ནང་ལུས་ས་ནོག། དེ་ནས་དག་ས་ང་ཏང་བར་དོའི་ནང་ཅི་ང་ཏང་དཀའ་ལས་རེ་བྱུང་ངེ་ཅི་རེ་ང་ཏང་ནགས་མཐོང་ངེ་ཅི་ང་ཏང་ཁོ་ཆེད་དེ་ཚང་མའི་སྐོར་པོ་དེ་ནས་ང་ཏང་ཨི་ཀ་བར་དོའི་ཐོས་གྲོལ་ལི་ནང་དེ་ནས་ང་ཏང་ཌི་ཊེལ་ང་ཏང་དེ་ནས་ཨི་ཀ་བཀའ་སློབ་སལ་ལེན་ཅིག་དང་ཡིན་ནོག། དེ་བོ་མ་ཚད་དེ་ནས་དག་ས་ང་ཏང་དག་ས་ཨི་ཀ་ངས་ང་ཚོར་ཅི་ལ་དེ་ནས་མཁན་པོ་གསུང་མཁན་ནང་བཞིན་དེ་ནས་བར་དོའི་ཐོས་གྲོལ་ལི་ནང་ང་ཏང་ཞག་49མེན་པང་དེ་ང་ཏང་ཞག་300ཙོགས་མ་ནས་མ་མང་པོ་ང་ཏང་བར་དོའི་ནང་ལུས་ཟིན་ཅིག་དང་དེ་ཚང་མའི་སྐོར་པོ་ང་ཏང་ཚང་མ་དེ་ནས་ཏན་ཏན་ཅིག་རྒྱུས་སོང་མེད་ཀྱག། དེ་ནས་དེ་ནའང་ང་ཞེ་དམིགས་བསལ་ལི་མི་ངུན་ལ་ཧ་གོ་ཅི་བཅུག་སེ་ཕིའ་བར་དོ་ཅི་ནོག་བར་དོའི་ཐོས་གྲོལ་པོ་ཅི་ནོག་ང་ཏང་ཐོས་གྲོལ་སྟོན་དགོས་ཤེས་པོ་ཅི་ནོག་དེ་ཚང་མའི་སྐོར་ལ་ཆེ་ཆེ་རྒྱ་རྒྱ་ཅོས་སེ་དེ་ནས་ང་ཏང་ཨི་ཀ་བཀའ་སློབ་སལ་ལེན་ཅིག་དང་ནོག། དེ་ནས་སྔན་ལ་དེ་ནས་ང་ཏང་དེ་རིང་སང་དེ་ནས་སྔན་མའི་ད་ལོའི་ཨི་བར་དོའི་ཐོས་གྲོལ་པོ་དེ་ནས་ང་ཏང་ང་ཅག་ན་དེ་ནས་དོམ་མཁར་པ་དེ་ནས་མཁན་པོ་རྡོ་རྗེ་འཕྲིན་ལས་དེ་ནས་ཨི་ཀ་ང་ཏང་སལ་ལེན་ཅིག་དང་ཡིན་ནོག། དེ་ནས་དེ་སང་སྔན་ལ་དེ་ནས་ང་ཏང་ཀོ་བིཌ་སང་སྔན་ལ་དེ་ནས་ང་ཏང་ལན་13སང་སྐྱག་དེ་ནས་ལོ་13ཙོགས་པོ་དེ་ནས་ང་ཏང་མཁན་པོ་རྡོ་རྗེ་ཕུན་ཚོགས་དེ་ནས་མེ་མེ་ལེ་མ་རྒད་པོ་བཞུགས་སེ་ནོག། དེ་ནས་དེ་བོ་སོང་པ་སང་ད་ལོ་དེ་ནས་མཁན་པོ་རྡོ་རྗེ་ཕུན་ཚོགས་དེ་ནས་མཁན་པོ་རྡོ་རྗེ་ཕུན་ཚོགས་ཉན་ཅེས་མི་ནག། དེ་ནས་ངེད་ཅག་རང་ཡང་ཐབས་ཤིག་མཛད་ཟེར་པ་སང་དེ་ནས་ད་ལོ་ང་ཅག་རང་མཁན་པོས་དེ་ནས་ཨི་ཀ་བར་དོའི་ཐོས་གྲོལ་པོ་སལ་ལེན་ཅིག་དང་ཡོད། དེ་བོ་མན་པ་དེ་ནས་དེ་སང་སྔན་ལ་དེ་ནས་ང་ཏང་མཁན་པོ་རྡོ་རྗེ་ཕུན་ཚོགས་དེ་ནས་ཁོང་བོད་མཁར་བུ་ན་བཞུགས་སེ་ནོག། དེ་ནས་ཁོང་དབུ་བཞུགས་སེ་ན་དེ་ནས་བར་དོའི་ཐོས་གྲོལ་པོ་དེ་ནས་ལོ་གང་དེ་ནས་ཡུ་ནའི་ཊེཌ་དོམ་མཁར་སོ་སའི་ཊི་དེ་ནས་དོམ་མཁར་ཕུ་དོ་བར་གསུམ་མི་དེ་ནས་གྲ་སྒྲིག་ཅོན་ཅིག་དང་ཡོངས། ཏེ་ནོག། ཏེ་བོ་མན་པ་ཏེ་ནེ་ང་ཞེ་ད་ལོ་ཙོགས་པོ་ཏེ་ནེ་ཕི་ཏོག་སྔོན་ལ་སྐྱོད་སེང་གེ་རྩེ་བའི་སྐྱོད་དང་ཏེ་ནེ་ང་ཞེ་ཨི་ཀ་ཚོགས་མ་རྒྱས་པ་ཕུལ་ལ་མཛད་ཅེས་ཨིན། ཏེ་བོ་མན་པ་ཏེ་ནེ་ཐོ་རེ་ནང་སྔོན་ཏེ་ནེ་ང་ཞེ་མར་མེ་སྨོན་ལམ་ཕུལ་ཅེས་ཨིན། ཏེ་བོའི་ཕི་ཡ་ཏེ་ནེ་ད་ལོ་ཙོགས་པོ་ཏེ་ནེ་ང་ཞེ་ཨི་དང་པོ་ཚེས་པ་ན་ཕར་ལ་དང་པོའི་ཚེས་པ་5་ཚུགས་པ་ཏེ་ནེ་ཨི་གྲ་སྒྲིག་པོ་ཡོད། ཏེ་བོའི་ཕི་ཡ་ད་རུང་ང་ཏང་ཞག་ཅིག་གཉིས་ལུས་ཏེ་ཡོད་དེ་ནོག། ཏེ་ནེ་ཉེ་ཞ་རང་མི་མང་ལྷན་རྒྱས་སུ་ཞིག་སྐྱོད་སྙིང་འདོད་ཡོད་ན་ཏེ་ནེ་ཐོ་རེ་ནང་སྔོན་སྐྱོད་ན་འགྲིག་སྟེ་ནོག། ཏེ་ནེ་དེ་རིང་ཕི་ཏོག་ཙོགས་པོ་ཏེ་ནེ་ང་ཏང་སེང་གེ་རྩེ་བའི་སྐྱོད་ལ་མི་ཙམ་ཐུབ་མང་མ་ཏེ་ནེ་སྐྱོད་ན་འགྲིག་སྟེ་ནོག། तो नाज़रीन, लद्दाख की खबरों में फिलहाल इतना ही। मुझे दीजिए इजाजत, लेकिन आप देखते रहिए जम्मू कश्मीर लद्दाख हिमाचल। झूले लद्दाख। This is News 18 Network. You are watching